जय जगन्नाथ सांग मैंने देखु मुझे काजू बण भितर अच्छी आमर जेहेतु ढेंकानाल माने ड्रामा अच्छी 13 राति माने दोल काम माने दीटा नाटक हम गोटे हूँ कटी कटी डबल कटी आ गोटे हूँ तू बोधे मो भाग्य ना तू बोधे मो भाग्य नाहू तू बोधे मो भाग्य नाहू এই দুইটা নাটক হব এই জঙ্গল ভিতরটা রাস্তা যাইছি দেখন্তু নিছাটিয়া জায়গাটা তা ভিতরে আমি যাউଛୁ ମୁଁ ଏବେ ଆସିଛି ଦେଖନ୍ତୁ ଚାଲି ଚାଲିକା ଏକାଟିଆ ଆଉ ତେଣୁକରି ସାଙ୍ଗମାନେ ଆପଣମାନେ ସବୁ ବହୁତ ଭଲରେ ଥିବେ ମୋ ଇଚ୍ଛା 15 ଦିନ କାଳ କଟେଇବି ଏ ଜଙ୍ଗଲ ଏରିଆରେ କୁଆଡ଼େ ଯିବୁ ଠିକ୍ ନାହିଁ ବହୁତ ପରିଶ୍ରମ ହେଉଛି ସକାଳୁ ରେଲଚେଲ ହେଉଥିଲା ମାନେ 2ଟା ବେଳେ ସରିଲା ଟିକେ ରେଷ୍ଟ ନେଇ ଏବେ ଆସିଲୁ ପୁଣି ରାତି 12ଟା ଆଙ୍କେ ହେବ ବହୁତ ମାନେ କଷ୍ଟ କରିବାକୁ ପଡ଼ୁଛି।